ሰኒ ማስያም ሓይሳም ወሓይሳት መተቅብለትና፣ እግል ዮም 28 ፌብራይር ዱሉይ ለሀለ አክባር ቀበት ዐድ ወካርጅ እግል ልቀድምኩም ቱ። ዲብ ተፋሲል አክባር እንዴ ንትዓደ ሐብረ ሀለ እግልና፣ ሰሪቅ ሄለል ወርሕ ረመዳን ዮም ምሴት ሰበት ተአከደ። ፈጅር ሰንበት ንኢሽ 1 ማርስ ሰነት 2025 እምቡተት ወርሕ ረመዳን ሰነት 1446 ሂጅርያ ክምሰልቱ ንሐብር። መክተብ እፍታእ ወሽኡን እስላሚያ። አዜ ዲብ አርእስ አክባር እግል ንሕለፍ። ረኢስ ኢሳያስ አፈወርቂ እግል መፈወድ ሽኡን ሲያሰት ሰላም ወአምን እትሓድ አፍሪቅያ እንዴ ትከበተ ሀድገ ምስሎም። እዳረት እቅሊም ግብለት በሐር ቀያሕ ለተሐረው መስኡሊን እዳራት ደዋይሕ ወመቅርሐት ሽቁል ደርስ ነዘመት። ዝክረት 50 ሰነት ጀራይም አባይ አስመረ ወድዋራ ሽዑር ወጠን ለወቀለ ክም ዐለ ተሐበረ። አሜሪካ እግል ሕልፍ ኔቶ ለትወድያ ሰዳይት እግል ተአብጥረ ምና ክምሰል ትቀድር ተሐበረ። ዲበ መዲነት ሮማ ለገብአ ድዋር ለከስስ ወዕለ ድወል ብዝሓት ሕየም እግል ልትዐቀብ ዲበ እትፋቅየት በጽሐያ። ኢራን ወፓኪስታን ዕላቀት ትጃረተን እግል ለአተርዳ አተፈቀያ። ረኢስ ኢሳያስ አፈወርቂ ማሌ 27 ፌብርዋሪ አምሱይ ወሙፈውድ ሽኡን ሲያሰት ሰላም ወአምን እትሓድ አፍሪቅያ ባንኮሌ አደኦዮ ዲብ ቃዐት ደንደን እንዴ ትከበተ ሀድገ ምስሉ። ተፋሲሉ ምን ዓሽ ዑስማን። መፈወድ ባንኮሌ እብ ሰበት ሰላም ወአምን አፍሪቅያ እግል ደህየ ተጠውራት ቀር አፍሪቅያ እግል ልህደግ አስመረ አታ። እተ ክልኤ ሳዐት ለአተላሌት ህድግ ርኢስ እስያስ፣ አፍሪቅያ ክም ሱረት ሐርብ አድሕድ እንደ አተምሰልካ፣ ደግሽ እግል ለአትመቃርሓ ለትፈናተያ ቅዋት ዲበ ቃረት ስዱ ለሰረ አትባየ እደይ ክምሰል አርአያ፣ እትሓድ አፍሪቅያ ዲብ ሰይሖት እሊ ለነስአየ ምስዳር ክምሰል አለቡ እንደ ሸርሐ፣ ለእግደ እግል ልግበእ ለበ አትመቃርሖት ሐርብ ወደግሽ እንደ ኢገብእ፣ እንደ ኢመጽእ እግል ልትከረዕ ከዲም ክምቱ አፍሀማ። እትሓድ አፍሪቅያ እብ ሰበብ ሕውናሁ ወመትአታይ ካርጅ ምራድ ወሰእዮብ አፍሪቅይን እተ ለኢለአተምም ዲበ ደረጀት ክሩይ ክም ሀለ ለሐበረ ርኢስ እስያስ፣ እብ ሰበብ እሊ ድወል ምውዳቅ ጸሓይ መሳልሐን እግል ለአክዳ ለመጽአ እበ አጄንዳት ሐባላክ ቅደይ ዲበ ኢልትከበት ዲበ ደረጀት ክምሰል በጽሐ እብ ተፋሲል ሸርሐ እግሉ። ኤረትርያ መንጠቀት ቀር አፍሪቅያ፣ መዳንን ኒል፣ በሐር ቀያሕ ወድወል ከሊጅ ለብዲብ ድዋራት አውለውየት እንደ ህበት ለሻርክ እተ መንጠቀት ክምታ፣ ለልትኤትን በርናምጃት ዐማር ህዬ ደማነት ሰላም ወአምን ናይ እለ መንጠቀት እለ ዲብ ሕሳብ ለአታ ክምሰልቱ ለሐበረ ርኢስ እስያስ፣ ቀድየት ሱዳን ሐል እግል ትርከብ፣ ኤረትርያ እግል ደህየ ሱዳንይን ሰብ ቀድየቶም ኖሶም እግል ልግብኦ ለልብል መብደእ ሳብት ክምሰል በ፣ ምናተ እለ መንጠቀት እግል ኢትስከብ ቅዋት ካርጅ ለቀድየት እባ እንደ አመስመሰ ለሐባልከ ክም ሀለ አብርሀ። ቀድየት ሶማል እበ ከስስ ርኢስ እስያስ፣ ኤረትርያ ሶማል ሓጠት እግል ትርኤ ወለትወጅብ በአካን እግል ትጽባጥ ክምሰል ተሐዜ፣ እሊ ህዬ እብ ፍዕል ለትከድም እቱ ክምቱ እንደ ሐበራ፣ ሶማል ዴሽ ወጠኒ እግል ለህሌ እግላ ወመአሰሳት ወጠኒ እግል ትብኔ ዶራ ትቀድም ክም ህሌት አፍሀማ። መፈወድ ሽኡን ስያሰት፣ ሰላም ወአምን እትሓድ አፍሪቅያ ባንኮሌ ኦደኦዬ፣ እግል ኤሪና ዲብ ሀበየ ሐብሬ፣ ምስል ርኢስ እስያስ ምነ ወደዩ ዲብ መንጠቀት ቀር አፍሪቅያ እብ ዓመት፣ ቀድየት ሶማል ወሱዳን ህዬ እብ ፍንቲት ለአረከዘ ህድግ መፍሁም ካፊ ክምሰል ረክበው ሐበራ። እተ ህድግ እብ ጀሀት ኤረትርያ ወዚር ካርጅየት አሰይድ ዑስማን ሳልሕ ሓድር ዐላ። እዳረት እቅሊም ግብለት በሐር ቀያሕ ለተሐረው መስኡሊን እዳረት ደዋይሕ ወመመቅርሐት ሽቅል ዲብ ሽቅሎም ለሰድዮም ደርስ ነዘመት። እተ ዲበ ዮም 25 ወ26 ፌብርዋሪ እት መዲነት ዐሰብ ለተሀየበ ደርስ፣ ዲብ 30 እዳረት ደዋይሕ ለተሐረው ሰዕ አዋልድ አንሳት ለብእቶም 60 መስኡሊን እዳረት ደዋይሕ ወመመቅርሐት ሽቅል ሻረከው። ለመሓደራት ዲብ ዶር ወመሻረከት መስኡሊን እዳራት ደዋይሕ እት እዳረት ወመትነፈዕ ከደማት እጅትማዕየት፣ ሰርገል በርናምጅ ዐማር ወጀምዕ ደራይብ ንዋይ፣ ዕሹር ሸዐብ ወአግቡይ ጽብጠት ወሕፍዘት ወሳይቅ ወምስሉ ለገይስ ጋራት ለረከዛቱ። ሓክም እቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ ሀበዩ ሸርሕ፣ እዳረት ደዋይሕ ወደገጊት ምህም ሸክል እዳረት ሰበት ቱ፣ ለአዳሕረው ዲብ ፈዓልየት በርናምጅ እብ ተአስትህል እግል ልክደሞ ሸዐብ እግል ልስደዮም አትፋቀዳ። መሻርከት እብ ጀህቶም ለደርስ ዲብ ሽቅሎም ዶር ዐቢ ክምቡ እንደ ሐበረው፣ ክእነ ለመስል ደርስ እግል ለአተላሌ ተሐሰበው። ዝክረት 50 ሰነት ጀራይም ንዛም አባይ ዲብ አስመረ ወድዋራ ሽዑር ወጠን ለወቀለ ታእሪካይ ክምሰል ዐለ ተሐበረ። ተፋሲሉ ምን መንሱር ዑስማን። እት አቅሊም ምግብ ዝክረት 50 ሰነት ጀራይም ንዛም እስትዕማር፣ ዲብ አስመረ ወድዋራ ለገብአ ወራታት ሽዑር ወጠንየት ለወቀለ ታእሪካይ ክም ዐላ፣ እት ዮም 27 ፌብርዋሪ ለገብአ ጌማም ተሐበረ። ምዲር ዓም ቅስም እዳረት ወማልየት አሰይድ ተወልደ ቀለታ እት ለአስመዐያ ከሊመት፣ ሀደፍ ለአምስል መፈወድየት ዓዳት ወርያደት እብ መትዓዋን ለገብአት ዝክረት አግዳ እግል ሕርየት ለትደፈዐ ዐውል ቃሊ ወእስትሽሃድ እግል ልትበርበር፣ ክምሰልሁመ መስተዕምራይ ንዛም አቶብያ ዲብ ሸዐብና ለአጅረዩ ጀራይም አጅያል ክም ለአምሩ እግል ልግበእ ክምቱ እንደ ወደሐ፣ ሽቅል ዕዉት ክም ትሸቀ ሐበረ። አሰይድ ተኬ ህግያሁ እብ አተላላይ እዳረት አቅሊም ምግብ 15 ፌብርዋሪ እት ክል ሰነት አምዕል ዝክረት ጀራይም እስትዕማር ዲብ አስመረ ወድዋራ እንደ ገብአት እግል ትዘከር፣ ክል ዶል ለልትጀደድ ወዲብ አጅያል ለልትዓዴ እግል ልግበእ እብ ድራሳት ለተላ ገበይ ሽቅል እግል ለህሌ ለልብል ወፊናታት ብዕድ ቀደማ። ለበርናምጅ እግል ልትዓወት ጅሁዳተን ለወደያ ልጃን እብ ጀሀተን፣ እብ ጀሀት እዳረት ዕፌ ዓዳት ወብስር፣ ዕፌ ስወር፣ አሴራር ሸዐብ፣ ማሕበር ሰብ ተካሲ ወደረሳ፣ ለበርናምጅ ዲብ ዔማታት አክባር ወብዕድ ለከስስ ተቃሪር እብ ተፍሲል ቀደመያ። ዲብ ለአምዕል እብ ደረጀት መአሰሰት ወእብ ፈርድ ዶሮም ለአግደው ወረቀት ሐምዴ ተሀየበት። ሓክም አቅሊም ምግብ አሰይድ ፍስሃየ ሀይሌ ለበርናምጅ እግል ልትዓወት ጅሁዳቶም ለወደው ሐቆለ ሐመዳ፣ ዝክረት 50 ሰነት ጀራይም ንዛም አባይ ዲብ አስመራ ወድዋራ ለገብአ ዕፌ ሐዞቱ ውቁል ሰበት ቱ፣ እት ክል ሰነት እብ ገበይ ዋስዐት እግል ልግበእ ትፋቀደ። ዲብ መንደፈረ ለሀላ መርከዝ ተእሂል መሕበር ወጠን አዋልድ አንሳት እቅሊም ግብለት እግል መደት አርበዕ ወርሕ እብ ክያጠት ለበብስ ለአድረሰየን አርበዕ አዋልድ አንሳት እት ዮም 27 ፌብርወሪ አድሐራ። መስኡለት ፈርዕ መሕበር ወጠን አዋልድ አንሳት እቅሊም ግብለት አሰይደ አሰናይት አፈወርቅ እተ አስመዐተ ከሊመት፣ ለተእሂል መቅደረት ምህነት ወበቃዐት አዋልድ አንሳት እግል ትትወቀል ለአመመ ክምቱ እንደ ሐበረት፣ ፈርዕ ውዛረት ዐመል ወመንገፎ እጅትማዕየት ለወደያ ሰዳይት ሐመደት። ለመርከዝ ቀደም እላመ ተእሂል ተዋብ ደወርህ ወዐጣል ወአባግዕ አዳልዮት መቅዝየት ሙነት አጀኒት፣ ክምሰልሁመ መአለመ ለልትረከብ ዲቡ ተእሂል ምህነት ሀይብ ክምሰል ዐለ ለሐበረት አሰይደ ሰናይት፣ እተ ለመጽእመ ምስል ሙሽተርከት ሽቅል እብ መትዓዋን ክም ልትከደም ዲቡ ወደሐት። ዲብለ ፈርዕ መስኡለት ከደማት እቅትሳድ አሰይደ ቅዱሳን መብራቱ እብ ጀሀተ፣ ደረሰ ምንለ ሳክናት ዲቡ እዳራት ደዋይሕ ሙዲርየት መንደፈራ ለትወከለያ ክምሰልተን እንደ ሐበረት፣ ለረክበያሁ ምህነት አዳልዮት ረስም ወገበይ ቅያደት ክምሰልሁመ ብዕድ ምህነት ለከምክም ክምሰል ዐለ ሐበረት። ዲብ ደንጎባ፣ ረኢሰት መሕበር ወጠን አዋልድ አንሳት አሰይደ ተካ ተስፋ ሚካኤል፣ መናበረት መሕበራዊ እቅትሳድ አዋልድ አንሳት እግል ትትወቀል ለገብእ በርናምጅ ፍገሪት እግል ተሀለ እግሉ፣ እብ ሙባደረት ናይ ተቅይር እግል ልትለ እንደ አትፋቀደት፣ መሻርከት እበ ለረክበያሁ ምህነት መቅደረተን ወእተይ እቅትሳደን እግል ልዕበ እብ ሕስር እግል ልሽቀየ አትፋቀደት። ፖሊስ ትራፊክ ፈርዕ መዋሰላት ምድር እቅሊም ቅብለት በሐር ቀያሕ ብቆቱ ወእበ ለተለ ከሳር እግል ትንቀስ፣ እት ዮም 27 ፌብርዋሪ ሰዋጌን መካይን ዐባይ ለአመመ እጅትማዕ ዲብ መዲነት ባጽዕ ገብአ። መስኡል ፖሊስ ትራፊክ ሜጀር መልአከ ገብረማርያም እተ ለቀደመዩ ሸርሕ፣ እብ ሰበብ ንቁስ በቃዐት ሰዋጌን ወመካይን፣ ኢሐሸሞት ቃኑን ወንዛም ትራፊክ፣ ገበይ ከኢጸቢጥ፣ ሰዋገት እኪት ወብዕድ፣ እተ ለሐልፈት ሰነት እብ ደረጀት እቅሊም 240 ብቆት ክምሰል ጀረት፣ እብ ሰበቡ ህዬኒ 19 ሞት፣ 192 ክቡድ ወቀሊል መደረት ዲብ ሙምተለካት ህዬኒ ናይ 5 ሚልዮን ነቅፈ ደማር ናይ ሙምተለካት ክምሰል ጀረ ወደሐ። ሜጀር መልአከ እንደ አትላ እት ሰነት 2024 እብ ዓመት ሐድ 4000 መኪነት እብ ኪደት ቃኑን ትራፊክ ሸክወት ትትቀደም ዲበን ዲብ ህሌት፣ ዝያድ 600,000 ነቅፈ ቅራመት ክምሰል ገብአት ዲበን አከደ። መስኡል ፈርዕ መዋሰላት ምድር አሰይድ ታደሰ ገብረ ታቴዎስ እብ ጀህቱ፣ ሐሸሞት ቀዋኒን ትራፊክ ወመምርሒታት መዋሰላት ምድር እግል ሰዋጌን መካይን እብ ዓመት፣ እግል ሰዋጌን መካይን ዐባይ ህዬ እብ ፍንቱይ፣ ምን ከሳር አርወሐት ወሙምተለካት ለለአነግፍ ሰበት ቱ፣ እብ ዋጅብ እግል ልተብዑ አትፋና። ዲብ ደንጎባ መሻርከት ካርብ ለሀላ ብንየት ተሕትየት መዋሰላት ሰበብ ብቆት ገብእ ሰበት ሀለ፣ አትሳናይ ሻፍግ እግል ልግበእ እግሉ፣ ቀረቦት ቅጣዕ ቅያር እግል ልትደመን፣ ዲብ ርእየት መሻክል ለመጽእ ለሀላ ዕጨይ እግል ልትቀረጭ፣ እሻረት ሐብረ ለአለቡ አካናት እግል ልትወተድ ዲቡ ክምሰልሁመ፣ በርሀት ትሩድ ለበን መካይን መራቀበት እግል ትግበእ ዲበን ለልብል አራእ ወፊናታት ቀደመው። ዲብ አቅሊም ዐንሰበ፣ ሙዴርያት ሐልሐል ወዔላ በርዕድ ክፋል ወራት ሐርስ ወአድረሶት ላተ ሳምን ርያደት፣ ዓዳት ወዓፍየት ደረሰ ገብአት። ምን ዮም 22 እስክ 25 ፌብርዋሪ ዲብ ሐልሐል ለገብአት ሳምን፣ አግዳ ሀደፈ ዓዳት ወአሰዋልፍ ሙጅተመዖም ለአሳሱ እብ ርያደት ለአትበነው ሸባብ እግል ለሀሉ ክምሰልቱ መስኡል ዓዳት፣ ርያደት ወዓፍየት ናይለ ሙዴርየት እስታዝ መሕሙድ አቡበከር ሸርሐ። ለሳምን ትልያ ኩረት እገር፣ ባስኬትቦል፣ አትሌቲክስ ወዓዳት ለትከምክም ወዝያድ 2500 ደረሳይ ለሻርከው ናይ መጃገረት ንየት ለትርኤት እተ ክምሰል ዐለት ሐበረ። ሙዲር ሙዴርየት ሐልሐል አሰይድ ግርማጽዮን አብርሃ፣ ርያደት ሐቴ ምን ዓሙድ ዐመልየት ደሪስ ወአድረሶት ክምተ እንዴ ሐበረ፣ እግል ልትከደም እተ ክምሰል ወጅብ ሐበረ። እሊ ክእነ ዲብ እንቱ፣ ሳምን ደረሰ ሙዴርየት ዔላ በርዕድ ለትሳወ ወራታት ርያደት ወዓፍየት ሕርያን ራትዕ እት ዐቦት ሸባብ እበ ትብል ስቅራት ምን ዮም 21 እስክ 23 ፌብርዋሪ ዲብ ሽብህ መዲነት ኤደን ገብአ። ለ450 ደረሳይ ወ74 ሜርሐቶም ለሻረከው እቱ ሳምን፣ ፍንገ ደረሰ ለዐለ ፈርግ ለአጭበበት ጅግራ ክምሰል ገብአት እታ ወኪል ኤሪና ሐበረ። መስኡል መክተብ ተዕሊም እተ ሙዴርየት መምህር ሰሎሞን ንጉሴ፣ ለወራታት ክል ሰነት እብ መቅደረት መዳርስ ሌጠ ዶል ገብእ እግል ለአድምዕ ሰበት ኢቀድር፣ ዶር እዳራት እግል ሊዚድ አትፋቀደ። መስኡል ዓዳት፣ ርያደት ወዓፍየት መምህር ዮሃንስ መብራህቶም እብ ጃቱ፣ ለንየት መጃገረት ዛይደት ለትርኤት እተ ሳምን እተ መጽእ ወክድ እብ ፋይሐት ገበይ ክምሰል ተአተላለ ሸርሐ። እት ደንጎባ፣ መስኡል ፈርዕ ተዕሊም እቅሊም ዐንሰበ እስታዝ ክፍላይ ዐንደሚካኤል፣ አህምየት ለሳምን ወዲባ ለገብአት ጅግራ እንዳ ሐበረ፣ መዳርስ ናይ ሰብ ሽርከት ሰዳይት እግል ትግበእ እግለን ተሐሰበ። እት እቅሊም ምግብ ሙዲርየት ሰረጀቃ፣ ደግልጊት ካዜን፣ ዐድ ደረጊት ወዐድ ደንጎዳ ከደማት ለተሀይብ እስብዳልየት፣ እብ ዝያድ 2.5 ሚልዮን ናቅፋ ትትበነ ህሌት። እላ እብ እዳረት እቅሊም ምግብ ትትበነ ለህሌት እስብዳልየት፣ ከሽፍ ወመስከብ ለከምክም ቅረፍ፣ ባስከት ማይ ወዐነድር ፌሻይ ርሱሕ ክምሰልሁመ፣ አሽከት ወብዕድ ብንየት ተሕትየት ለትከምክም ክምሰልታ ለሽቁል ታብዕ ለሀላ ጆሜትራ መለስ እምባዬ ሐበራ። ሙደራእ ለዳሕየት እተ ለህበው ሐብረ ለሽቁል እግል ልትዓወት እብ ገበይ ንዝምት ሰዳይት ነሐር ትገብእ እግሎም ክም ህሌት ሸርሐው። ዲብ ከደማት ዓፍየት ለጸንሐ እግሎም መሕገዝ ትሩድ ለሸርሐው ስካን እብ ጃቶም፣ ወራታት ብንየት ለአስብዳልየት እግል ልትሻፈግ ምኖም ለልጠለብ ክምሰል ለአተሞ አከደው። ሙዲር ሙዲርየት ሰረጀቃ ሰይድ ክፍለማርያም ገብረመስቀል ህዬ፣ ለአስብዳልየት ዲብለ ድዋር ለበ ዶር እንደ ሸርሐ፣ ስካን ወድዋ ለህለው መሻረከት ሐመዳ። ሐይሳም ወሐይሳት መተቅብለትና ዲብ አክባር ካርጅ እግል ንትዐዴ። አሜሪካ እግል ሕልፍ ኔቶ ለትወድያ ሰዳይት እግል ተአብጥሩ ክምሰል ቀድር አትአመረት። ድወል አዕዳእ ደሐን አምን እግል ልትደመን፣ ደፍዕየት ሕቁቀን እግል ልትወቀል ለተሐሰበ ሴክሬተር ቀድየት ካርጅየት አሜሪካ ማርኮ ሩቢዮ፣ ደውለቱ ምን መቅደረተ ወለዐል ለትደፍዑ ማል ክምሰል ይሀላ አፍሀመተ። አሜሪካ እግል ሕልፍ እብ ጌማም 3.4 ምእታይት ምን ጅምለት ወጠንየት እተይ ትደፍዕ ዲብ ህሌት፣ ብዕዳት ላኪን ሐድ 1 ምእታይት ሌጣ ዲብ ደፍዐ ጻንሐተን። ረኢስ ዶናልድ ትራምፕ አዕዳእ ለወጅበን ኢደፍዐያ ምን ገብእ፣ ለደውለት ምነ ሕልፍ እግል ተአንሰሕብ ክምሰል ትቀድር ሕዙር ሀላ። ኩለን አዕዳእ እብ አሳስ ለፈረመያሁ እትፋቅ ምን ልውሐድ 2 ምእታይት ጅምለት እተይ ወጠን እግል ሕልፍ እግል ልድፈዓ ልትቀሰባ። ምናተ፣ ለበዝሐያ ድወል አዕዳእ ለዐደድ እግል ልብጸሓሁ ሰበት ኢቀድረያ፣ ለዐበ ሜዛንየት ኔቶ ዲብ መሸንገል አሜሪካ ክምሰል ጸንሐ ተቃሪር ለአፍህሞ። እት ዮም 27 ፌብርዋሪ ዲብ መዲነት ሮማ ለገብአ ድዋር እግል ልትደመን ለከስስ ወዕላ፣ ድወል ብዝሐ ሕያያም እግል ልትዐቀብ እት ክል ሖል 200 ቢልዮን ዶላር እግል ለአፍግራ ዲብ እትፋቅ በጽሐየ። ለእትፋቅ አስክ ሰነት 2030 እተ ለሀላ ወቅት ምን ልውሕድ 30 ምእታይት ክፋል በሐር ወአርድ እግል ከለሎት ለአመመ ክምሰልቱ ተአመረ። ለወዕላ አተላላይ ናይላ ዲብ ወርሕ ኦክቶበር ሰነት 2024 ዲብ መዲነት ካሊ ኮሎምቢያ ለገብአ ክምሰልቱ ተሐበረ። ለእትፋቅ እዲና እግል ልትአከድ እብ ለትወቀለ እግል ልትከደም ሰብ መቅደረት ድዋር ተሐሰበው። ዲብ ሕፍዘት ድዋር ዐባይ ሰዳይት ማል እግል ቲደ መስኢት ለገብእ ዲብ አሜሪካ ዲብ ለእትፋቅ ክምሰል ኢፈረመት ልትሐበር። እብ እቅትሳድ ለጠወረያ ወአግዳ ሰበብ ተቅይር ጀው ገብአ ለህለያ ድወል ለሓለት እግል ትትከራዕ እብ ሕስር ክምሰል ኢከድመያ ሸክወት ትትቀደም ዲበን። መትሐምራግ ሓለት ጀው እግል ልትከራዕ ዲብ ልትፈረም ለጸንሐ እትፋቃት ዲና ዲብ ፍዕል እግል ልውዓል አስክ እለ ምስዳር ምህም ክምሰል ኢትነስአ ልትአመር። ኢራን ወፓኪስታን ናይ ትጃረት ዕላቀተን እግል ልተረድ ለለአተቅድር እትፋቅ ፈረመያ። ለእትፋቅ ናይ ሖል መባደለት ትጃረት ዲብ 10 ቢልዮን ዶላር እግል ልትወቀል ለአመማ ክምሰልቱ ሰብ መዝ ትጃረት ለድወል ሐበረው። ለበርናምጅ እግል ልትዐወት ለለአትራክበን ብንየት ተሕትየት መዋሰላት እግል ልትሸቀ ክምሰል ከድመ ህዬ ለሰብ መዝ ሸርሐው። ዲብ ሰነት 2024 መባደለት ትጃረት ኢራን ወፓኪስታን ሐድ 3 ቢልዮን ዶላር ክምሰል ዐለ ተቃሪር ለሐብሮ። እሊ ክእነ ዲብ እንቱ፣ ኢራን ወፓኪስታን አምን ናይ መንጠቀት እግል ልትደመን ለወድያሁ መትሰዳዳይ ክምሰል ለአተርዳሁ አትአመረያ። ከግድም ሐይሳም ወሐይሳት መተቅብለትና፣ እግል ለሳዐት ላልዳለ አክባር ቀበት ዐድ ወካርጅ ዲብላ ትማም ህሌና። ሐብሬ ወርእስ አክባር እንደ ቀራእኮ እግል እሳረሕ ምንኩም ቱ። ለሐብሬ ሄለል ሰሪቅ ወርሕ ረመዳን ዮም ምሴት ሰበት ተአከደ። ፈጅር ሰንበት ንኢሽ 1 ማርስ ሰነት 2025 እምቡተት ወርሕ ረመዳን 1446 ህጅርያ ክምሰልቱ ነሐብር። መክተብ እፍታእ ወሽኡን እስላምያ። ዲብ አርእስ አክባር እግል ንሕለፍ። ረኢስ ኢሳያስ አፈወርቂ እግል መፈውድ ሽኡን ሲያሰት ወሰላም አምን እትሓድ አፍሪቅያ እንደ ትከበተ ሀድገ ምስሉ። እዳረት እቅሊም ግብለት በሐር ቀያሕ ለተሐረው መስኡሊን እዳረት ደዋይሕ ወመመርሐት ሽቁል ደርስ ነዘመት። ዝክረት 50 ሰነት ጀራይም አባይ አስመረ ወድዋራ ሽዑር ወጠን ወወጠንየት ለወቀለ ክምሰል ዐለ ተሐበረ። አሜሪካ እግል ሕልፍ ኔቶ ለትወድያ ሰዳይት እግል ተአብጥር ምነ ክምሰል ትቀድር ሐዘረት። ዲብ መዲነት ሮማ ለገብአ ድዋር ለከስስ ወዕላ ድወል ብዝሓት ሕያያም እግል ልትዐቀብ ዲብ እትፋቅ በጽሐያ። ኢራን ወፓኪስታን ዕላቀት ትጃረተን እግል ትተረድ እትፋቅ ፈረመያ። ደሐን ሜው ወረመዳን ከሪም።